ଦେଖମା ଆମେ। ଆଗୋ ଶୁଣ ଶୁଣ ଶ୍ୟାମ ଘନ, ହେ ବ୍ରଜ ମୋହନ। ଆଗୋ କଥା ଏ ପଚାରୁଅଛି ଗୋ, ମତେ ଦେବଟିଏ ପ୍ରମାଣ। ଆର୍ କଥା ଏ ପଚାରୁଅଛି ମା, ମତେ ଦେବଟିଏ ପ୍ରମାଣ। ନନି, ସମୟକେ ଦେଖିକରି ପ୍ରଶ୍ନ ମିଲେ ହେବାର କଥା କି ନି ଲୋ? ଏ ନନି ଲୋ, ଯେତେବେଲେ ତ୍ରେତୟା ଯୁଗରେ ରାବଣ ସୀତାକୁ ଚୁରେଇ ନେଇଥିଲେ ଲୋ ନନି, ଯେତେବେଲେ ଲଙ୍କାକେ ନେଇଥିଲେ, ରାମଚନ୍ଦ୍ର ସେତୁ ବନ୍ଧନ ବାନ୍ଧି କରି ସେମାନେ ଲଙ୍କାକେ ଯାଇକି ରାବଣକେ ମାରିକରି ସୀତାକେ ଉଦ୍ଧାର କରିଥିଲେ। ଆଗୋ ଯେତେବେଲେ ସେତୁ ବନ୍ଧନ ହେ ତମେ କରିଲ ନିର୍ମାଣ। ଆର ପ୍ରତିଷ୍ଠା କଲା ବେଲେ ଗୋ, ହେ ତମେ ଡାକିଲ ବ୍ରାହ୍ମଣ। ନନି, ଯେତେବେଲେ ସେତୁ ବନ୍ଧନ ମାନେ ନିର୍ମାଣ କରିଥିଲେ, ତ ସେହି ସମୟରେ ବନ୍ଧନକେ ପ୍ରତିଷ୍ଠା କରବାର ଲାଗି ଗୋଟେ ବ୍ରାହ୍ମଣ ଦରକାର ନନି। ତ କେନ୍ ବ୍ରାହ୍ମଣ ଆଇକରି ସେତୁ ବନ୍ଧନକେ ପ୍ରତିଷ୍ଠା କରିଥିଲା? ଏ ନନି ଲୋ, ସେତେବେଲେ ଜାଣ ବିଲେ ହୋ, ଏମାନେ ଗୋଟେ ଚିଠି ଲେଖିଥିଲେ, କେନ୍ ବ୍ରାହ୍ମଣକେ ଲେଖିଥିଲେ? ସେ ଚିଠିରେ କାଁ ବୋଲି ଲେଖିଥିଲେ, ବ୍ରାହ୍ମଣ ପାଇକରି ଚିଠି ଆସିଥିଲା। ଅଧିକା ଲମ୍ବେଇ କରି ପ୍ରଶ୍ନ କଲେ ନାଇଁ ହେଇପାରେ, କଥାରେ ବି କହିଦଉ, ସମୟ ନାଇଁ ନ କିନି ଗୋ ମାମୁଁ ଗୋ। ଆଗୋ ମାମୁଁ ଗୋ, ଆଗୋ କେଉଁ ପୁରାଣ ରହିଅଛେ, ମତେ ପ୍ରମାଣ କହିବ। ଆର ମନରୁ ସଂଶୟ ମୋର, ହେ ତମେ ଫେଡ଼ ବାସୁଦେବ। ନନି ଲୋ, ଆଗୋ ଉଦ୍ଧବ ଅକ୍ରୁର ଏମାନେ ରାଜା, ଏମାନେ କରନ୍ତି ତୁମ୍ଭରି ପୂଜା। ଆଗୋ ତୁମ୍ଭ ଆଦ୍ୟ ଗୁଣ ଶୁଣିବା ପାଇଁ ସର୍ବଦା ଯୁଗ ଧ୍ୟାନେ ଛନ୍ତି ରହି ଗୋ ପାର୍ବତୀ ଯେ ପଞ୍ଚାନନ। ଆର ଅତି ଆଦରରେ ବ୍ରହ୍ମ ଜ୍ଞାନ ଗୋଟେ ହେ କରିଥିଲେ ପରକାଶ ସେହି ପରିମା। ଆର କରିଥିଲେ ପରକାଶ ସେହି ପରି ଗୋ, ମତେ ବୁଝାଅ ଶ୍ରୀ ହରି। ନନି, ଯଦି ପ୍ରକୃତି ମୋର ଭଞ୍ଜା ହେବେ, ଏ କଥାବାର୍ତ୍ତା କହିଦେଲେ ମୋର ଧନ ମୋର ସୁନା, ମୁଇଁ ଘରକେ ଡାକି ଆନବି ତମକୁ ଗୋ। ସଖା, ମୋର ସୀତା ରୂଢ଼ କଥା ବୋଲ। ଭାଗବତ ଏକାଦଶ ସ୍କନ୍ଧରେ ଜଗନ୍ନାଥ ଦାସ ପ୍ରମାଣ କରିଛନ୍ କାଁ ବୋଲି? ଆରେ ଜାନା ମୋହ ଅଟେ ଭଗବାନ ଗୋ ମାଇ ଭଗବାନ। ହେ ସେ ଦେଇପାରେ ମୁକ୍ତି ଦାନ। ସଖା, ଜାନା ମୋଟେ ଭଗବାନ, ସେ ଦେଇପାରେ ମୁକ୍ତି ଦାନ। ଆରେ ହେଲେ ନି ହେଲେ ଭଞ୍ଜା ବଛରାଏ। 100 ବ୍ରାହ୍ମଣ ଖୁଆବୁ ଯାହା, ଗୁଟେ ଭଞ୍ଜାର ଗୋଡ଼ ଧୁଆ ପାଏନ୍ ପିଇବୁ ତାହା। ଯଦି ପାତଲ ଶୀତଲ ଥିବ, ଭଞ୍ଜା ବଛରାର ଗୋଡ଼ ଧୁଆ ପାଏନ୍ ଯଦି ପିଇବ ନି କେଁ, କିଛି ନି ହେଲେ ବରଷ ମୁଡ଼କେ ଟିକେ ଲୁନକୁ ଲାନକୁ ଦିଶବ। ଘରକେ ନେଇଥିତ। ନାଇଁ, ନାଇଁ, ଚାହା ପାଏନ୍ ଟିକେ ବସେଇକିରି କପେ ଅଧେ ଦେଇଥିତ। ଆର୍ ତାରପରେ ମେନ୍ ମେନ୍ ସାଗରି ପଚରେଇଥିତ, ଦିନର 12 ବଜେ ତକ୍ ହେଇଥିଲେ ବି ଚଲିଥିତ। ନନି। ଘର ବାର ଦୁଆରେ ଠିଆ କରି ଦେଇଥିବ। ନାଇଁ, କେନ୍ ସେତୁ ବନ୍ଧ କେନ୍ ଠାନେ କାଣା ହେଇଥିଲା, କେ ବାଭନ ଆଇଥିଲା, ଏତେ ସୁଲଭାର କହୁ ଆଏଲା। ହଏ ଯେ, ଯଦି ମୋର ଭଞ୍ଜା ହେତେ ଗୋ ମାମୁଁ, ହେ ଚୋର ବଳଦ ଭଲିଆ। ହଁ, ହଁ। ହେ ଅର୍ଦ୍ଧରାତ୍ରରେ ନିଶାରେ ତ ଘରକେ ଆସବେ କେଁ? ହଁ, ହଁ। ଦିନ ଦହାଡ଼ ସକାଳ ପାଖେ ସେମାନେ ଆତେ। ସେଇ ଭାଗବତ ଏକ ସୁନ୍ଦର ଜଗନ୍ନାଥ ଦାସ ପଦ ଲେଖିଛେ ବୋଇଲେ କେଁ ଯେ, ହଁ, ହଁ। ଯା ନାମ ଅଟେ ଭଗବାନ, ସେ ଦେଇପାରେ ମୁକ୍ତିଦାନ। ବେଶ। ତାର ତଲେ କବି ଲେଖିଥିଲେ କାଁ ବୋଲି ଜାଣିଛ? ଯା ନାମ ମୁକ୍ତି ବସରା, ସେ କେହ୍ନେ କରେ ପରଦାରା। ସେଇ ଭଗବାନ ମାରୁ କେତେ ଯୋଗୀ ମୁନି ମାନେ ତପସ୍ୟା କରି ତାଙ୍କର ପରଖ ଦେଖି ନାଇଁ ପାରିଲେ ପିଲା। ଓଏ! ଶେଷରେ ବିନୁଆ ବି ହେଇଯାଇଥିଲେ ଗୋ। ହେ ଭଗବାନ, ଆଜି ପରର ଘର ଦ୍ୱାରକେ ଚୋର ବଳଦ ଭଲିଆ କଲେ କଲେ ଢୁକବା କେଁ? ହେଲେ ବି କାଁ କରବ, ତମ ନନି ବ୍ୟବହାର ନାଇଁ ନା ଗୋ। ହଏ, ସଖା, ତାହେଲେ କହିଦେବାର୍କେ ପଡ଼ବା। ଓଏ! ସଖା, ଯେତେବେଲେ ଶ୍ରୀରାମ, ଲକ୍ଷ୍ମଣ ଏବଂ ସୀତା ପଞ୍ଚବଟୀ ଅରଣ୍ୟରେ ଯାଇକରି ବାସସ୍ଥାନ କରିକରି ଅଛନ୍ ବନବାସ ସମୟରେ, ଓଏ! ସମୟରେ କାଁ ହେଇଥିଲା, ଦିନେ ରାବଣ ଆସିକରି ପିଲା ସୀତାଙ୍କୁ ତାମାନେ ହରଣ କରିକି ନେଇଥିଲା। ମୋର୍ ମାଇ ଘରେ କହବାର୍ ହିସାବେ, ଯେତେବେଲେ ସୀତାଙ୍କୁ ରାବଣ ନେଇଛେ, ସେହି ସମୟରେ ରାମଚନ୍ଦ୍ର ସେତୁ ବନ୍ଧନ କରିଥିଲେ ବାବୁରେ। ହାଗୋ ଧରି ବାନର ସୈନ୍ୟ ଗୋ, ସେତୁ ମୁଇଁ କଲି ବନ୍ଧନ, ସେତୁ ମୁଇଁ କଲି ବନ୍ଧନ। ହାଗୋ ଧରି ବାନର ସୈନ୍ୟ, ସେତୁ ମୁଇଁ କଲି ବନ୍ଧନ, ସେତୁ ମୁଇଁ କଲି ବନ୍ଧନ। ବାବୁରେ, ହାଗୋ ପ୍ରତିଷ୍ଠା ପାଇଁ ମାଇ, ପ୍ରତିଷ୍ଠା ପାଇଁ ମାଇ। ହେ ପ୍ରତିଷ୍ଠା ପାଇଁ ମାଇ, ଖୋଜି ଗଲି ମୁଇଁ ବ୍ରାହ୍ମଣ। ସେତୁ ମୁଇଁ କଲି ବନ୍ଧନ, ସେତୁ ମୁଇଁ କଲି ବନ୍ଧନ। ବାବୁରେ, ଯେତେବେଲେ ରାମଚନ୍ଦ୍ର ବାନର ସୈନ୍ୟ ଧରିକି ସେତୁ ବନ୍ଧନ କରିଦେଲେ, ବିନା ପ୍ରତିଷ୍ଠାରେ ମୁଇଁ କେନ୍ତା କରି ବନ୍ଧନ ଡେଗିକରି ସାର୍କେ ଯିମି? ନିହାତି ତାମାନେ ପ୍ରତିଷ୍ଠା ଦରକାର ବାବୁ। ତବ କେନ୍ ବ୍ରାହ୍ମଣକେ ଡାକଲେ କାମ ଦେବା? ଭଲ୍ ବ୍ରାହ୍ମଣଟେ ଦେଖ ନାରଦ ବୋଇଲେ। ହଁ, ହଁ। ବାବୁ, ହଁ। ତେଣୁ ନାରଦକେ କହିଲେ, ହେ ନାରଦ, ହଁ, ହଁ। ତ କେନ୍ ବ୍ରାହ୍ମଣକେ ଯଦି ଆମେ ଡାକମା, ହଁ। ଭଲ୍ ବ୍ରାହ୍ମଣଟେ ପ୍ରତିଷ୍ଠା କରବାର୍ ଲାଗି। ବେଶ। ବାବୁରେ, ହଁ। ହାଗୋ ଏକ ବ୍ରାହ୍ମଣ ଜାଣ, ହେ ବୃହସ୍ପତି ପ୍ରାଣ ଧନ ଗୋ, ହେ ବୃହସ୍ପତି ପ୍ରାଣ ଧନ। ହେ ରାବଣର ଭୋଜରେ ନ ଆସିବେ ଦେଖ ସେହି। ହେ ରାବଣର ଭୋଜେ ଦେଖ ଆସିବେନି ସତେ ସହି। ତତେ ମୁଇଁ ଦେମି ବୁଝେଇ, ତତେ ମୁଇଁ ଦେମି ବୁଝେଇ। ବାବୁରେ, ସେ କୁଲଗୁରୁ ବିଶ୍ୱାମିତ୍ର, ଆମେ ତ ବନବାସୀ ହେଇକିରି ଅଛୁ ନା, ଇଟା ଅଯୋଧ୍ୟାରେ ଆମେ ନାଇଁନ, ତ ତାହାକୁ ଡାକବାରଟା ଠିକ ହେବା ନାଇଁ। ତ ଆର୍ ଗୁଟେ ଏକ ନମ୍ବର ବ୍ରାହ୍ମଣ ରହିଲେ ଯେନ୍ତା ବୃହସ୍ପତି, ଯେ ବୃହସ୍ପତି କାଣା ହଉଛେ, ରାବଣର ଭୋଜରେ ତାମାନେ ବୃହସ୍ପତି ନାଇଁ ଆସେ। ତ କେନ୍ ବ୍ରାହ୍ମଣକେ ଡାକଲେ ବନେ ହେତା ବୋଲଛୁ। ଇ ସମୟରେ ନାରଦ କହିଥିଲେ, ହେ ପ୍ରଭୁ ରାମଚନ୍ଦ୍ର, ଯେନ୍ଟା କି ଭଲ୍ ବ୍ରାହ୍ମଣ, କେଭେ କାଠାନୁ ଦାନ ନି ନେଇଥିବା। ପିଲା, ବିନା ଅଦାନୀ ବ୍ରାହ୍ମଣ, ମାନେ କାନୁ ଦାନ ପୁଣ୍ୟ କିଛି ନି ନେଇଥିବା, ସେନ୍ତା ବ୍ରାହ୍ମଣ ଯେନ୍ଟା କି ରାବଣ କେବଳ ଜଣେ ଅଛି, ତାହାକେ ଡାକଲେ ଭଲ୍ ହେତା ପ୍ରଭୁ। ହଁ। ତ ରାମଚନ୍ଦ୍ର କହିଥିଲେ, ସେ ତ ମୋର ଶତ୍ରୁ ଜାଣ, ରାବଣ ବଧିବି ମୁଁ ପୁଣ। ହାଗୋ ଦେଖ ସେହି ସୀତାକୁ ଗୋ କରିଛି ହରଣ। ରାବଣ ସୀତାକେ ହରଣ କରି ନେଲା ବୋଲି ତ ସେତୁ ବନ୍ଧ ବାନ୍ଧଲା। ଇ ସେତୁ ବନ୍ଧ ପ୍ରତିଷ୍ଠା କଲେ ତ ଆମେ ଇ ସେତୁ ବନ୍ଧ ମାନେ ଡେଗମା। ଯଦି ଆମେ ରାବଣକେ ଡାକମା, ରାବଣ କେନ୍ତା କରି ଆସବା? ବାବୁ, ତୁଇ ଯଦି ମୋର ଗାଡ଼ି ଚୁରେଇ ନେଇଥିବୁ, ତତେ ଆର୍ ଟିଫିନ ଖାଇ ଯିବା ବେଲେ ମୋର ସାଙ୍ଗେ ଯିବୁ? ନାଇଁ ଯାଉ ନା। ତ ସେ ନାଇଁ ଆସେ। ତ ଏଇ ସମୟରେ ନାରଦ କହିଥିଲେ, ହେ ପ୍ରଭୁ, ରାବଣ ଯେନ୍ତା ତ୍ରିସନ୍ଧ୍ୟା କନ୍ୟା ବାଲା, ସେ ସବୁବେଳେ ଖରାପ ଲୋକ ନୁହେଁ, ସବୁବେଳେ ରାକ୍ଷସ ନୁହେଁ। ପ୍ରଥମରୁ ସେ ଜଳନୀତି ତର୍ପଣ କରେ ସକାଳୁ ସକାଳୁ। ଇ ସମିଆକେ ଯଦି ଆମେ ଯିମା, ଆର୍ ରାବଣକେ ଯଦି କହେମା, ରାବଣ ଆବାର୍ ଲାଗିରେ ବାଧ୍ୟ। 12 ବଜେ ସମୟରେ ସେ କାଁ କରସି? ରାଜାଡ଼ି କାମ କରସି। ସନ୍ଧ୍ୟା ସମୟରେ କାଣା କରସି? ସେ ସୁରାପାନ କରି କରି ଏବଂ ରାକ୍ଷସ ରୂପ ଧାରଣ କରସି। ରାବଣକେ ଅସୁର ବଲସନ୍ ଆଜ୍ଞା। ରାବଣ ରାକ୍ଷସ ଅସୁର ନୁହେଁ, ସେ ବ୍ରହ୍ମପୁତ୍ର ଏ, ବିଶ୍ରବା ଋଷିଙ୍କର ସୁତ ଯେ। ବାବୁ, ଇ ସମୟରେ ରାମଚନ୍ଦ୍ର ଗୁଟେ ଚିଠି ଲେଖିଥିଲେ ବାବୁ। ହା ଲେଖୁଛି ପତର ମୁଇଁ, ଶୁଣ ହେ ରାବଣ, ଶୁଣ ହେ ରାବଣ। ଓହୋ! ସେତୁ ବନ୍ଧ ପ୍ରତିଷ୍ଠାକୁ ଆସିବ ବହନ ଯେ, ଆସିବ ବହନ। ସେତୁ ବନ୍ଧ ପ୍ରତିଷ୍ଠାକୁ ଆସିବ ଆପଣ। ଯାହା ପୂଜାରେ ଲାଗିବ, ଯାହା ସେତୁରେ ଲାଗିବ, ଆଣିବ ଆପଣ ହେ, ଆଣିବ ଆପଣ। ସେତୁ ବନ୍ଧ ପ୍ରତିଷ୍ଠା କରିବଟି ଜାଣ, କରିବଟି ଜାଣ ତୁମେ, କରିବଟି ଜାଣ। ହେ ବାବୁ, ତ ମୋର୍ ମାଇ ଘରେ କହିଥିଲେ, ରାମଚନ୍ଦ୍ର ନିଜେ ଡାକି ଯାଇଥିଲେ ନା କାର୍ ହାତେ ଡକେଇ ପଠେଇଥିଲେ କି ଚିଠି ପତ୍ର ଲେଖିକି ଦେଇଥିଲେ? ସେ ଚିଠିରେ କାଣା ଲେଖିଥିଲେ ରାମଚନ୍ଦ୍ର ଯେ ତାମାନେ ରାବଣ ପଲେଇ ଆସଲା ଶତ୍ରୁ ହେଇକିରି ବୋଲୁଥିଲେ? ବାବୁରେ, ସେହି ସମୟରେ ରାମଚନ୍ଦ୍ର ଲେଖିଥିଲେ, ହେ ରାବଣ ଦଶ ଶିର ଲଙ୍କପତି ଦଶାନନ, ମୁଇଁ ହଉଛେ ଅଯୋଧ୍ୟା। ବେଶ। ଦଶରଥ ରାଜାଙ୍କ ନନ୍ଦନ। ହଁ, ହଁ, ହଁ। ମୋର ନାମ ରାମଚନ୍ଦ୍ର। ତମକୁ ଚିଠି ଦଉଛେ ଯେ ମୋର ଯେନ୍ ସେତୁ ବନ୍ଧ ବନ୍ଧନ ହେଇଛେ, ପ୍ରତିଷ୍ଠା କରବାର୍ ଲାଗି ପ୍ରଭୁ ତୁମେ ଏକେ ଆସବ। ଆର୍ ମୋର ସେତୁରେ ଯାହା ବି ଲାଗବା, ଫୁଲ ନୁ, ଦୁବ୍ ନୁ, ଅଲୁଆ ଚଉଲ ନୁ, ବେଲପତର ତକ୍ ସବୁ ତୁମେ ଧରିକିରି ଆସବ। ତ ମୁଇଁ ବନବାସୀ ଏ, ଇ ଜଙ୍ଗଲ ଭିତରେ ମୁଇଁ କେନୁ ପାଇମି? ଯଦି ସିନ୍ଦୁର ପୁରାଟେ ଘଟିଗଲା ଆନବ ଯାଅ ବୋଲେ, ତୁମେ ଧରିକିରି ଆସବ ବୋଲି ରାମଚନ୍ଦ୍ର ନିଜେ ଚିଠାଉ ଲେଖି ଦେଇଥିଲେ ବାବୁରେ। ଯେ ବୋଲେ ସେ ଚିଠିଟା ନେଇଥିଲା କିଏ? ନେଇଥିଲା କିଏ? ହଏ, ହଏ। ସତ୍ କଥା ବାବୁରେ। ଆଗୋ ନାରଦ ହସ୍ତରେ ଚିଠି ରାମଚନ୍ଦ୍ର ଦେଲେ ଜାଣ। ଆଗୋ ନାରଦ ହସ୍ତରେ ଚିଠି ରାମଚନ୍ଦ୍ର ଦେଲେ ଜାଣ। ଚିଠି ପାଇ ଆସିବ ହେ ଲଙ୍କାର ରାବଣ। ଆଗୋ ଚିଠି ଧରି ନାରଦ ଗୋ ସତ୍ୱରେ ଚଲିଲା, ଆହା ସତ୍ୱରେ ଚଲିଲା। ଆଗୋ ପ୍ରଭାତ ସମୟ ଯାଇ ଗୋ ଲଙ୍କାରେ ମିଲିଲା, ଦେଖ ପତ୍ରକୁ ସେ ଦେଲା। ପିଲା, ଯେତେବେଲେ ରାବଣ ତୀର ସନ୍ଧ୍ୟା କରନା ବାଲା, ହଁ। ସକାଲ ସକାଲ ଏନ୍ତା ପଙ୍ଗ ପଙ୍ଗ ନୁ ଯାଇକରି ସ୍ନାନ କରୁଛେ, ଇ ସମୟ କେ ସେନକେ ନାରଦ ଦେବର୍ଷି ପହଞ୍ଚି ପଡଲେ। ହଁ, ହଁ, ହଁ। କାଁ ବୋଇଲେ? ହେ ରାବଣ ଦଶ ଶିର ଲଙ୍କପତି, ସେଇ ରାମଚନ୍ଦ୍ର ପ୍ରଭୁ ଦେଇଛନ୍ ଏ ଚିଟାଉଟା, ଏ ଚିଟାଉଟା ତୁମେ ନିଅ। ବାବୁ, ହଁ, ହଁ। ଯେତେବେଳେ ରାବଣ ଦେଖିଦେଲା, ପଢିଦେଲା, ହଁ। ହେ ଦଶାନନ, ମୁଇଁ ଅଯୋଧ୍ୟା ଦଶରଥ ରାଜାଙ୍କ ନନ୍ଦନ। ସେତୁ ବନ୍ଧ ଯେବେ କରିଛି ବନ୍ଧନ, ପ୍ରତିଷ୍ଠାକୁ ତୁମେ ଆସିବ ଆପଣ, ନିଶ୍ଚୟ ଆସିବ। ଆର୍ ଯାହା ବି ଫୁଲ ଦୁବ ନଡ଼ିଆ ଲାଗବା, ସବୁ ଧରିକିରି ଆସିବ। ହଁ, ହଁ, ହଁ। ରାବଣ ଚକିତ ହେଇଗଲା ଟିକେ। ହଁ। ଆରେ ମହାନ ମୁସ୍କିଲ ହେଲା। ପ୍ରଭୁ ତ ମତେ ଚିଠି ଦେଲେ ଠିକ ହେ। ପ୍ରତିଷ୍ଠାକେ ଯିମି ବି ଠିକ ହେ। ହଁ। ହେଲେ ଭିତରେ କିଛି କଳଙ୍କ ରଖିଦେଲେ ବୋଇଲା ରାବଣ। କାଁ ବୋଇଲା ଜିନଛୁ? ଦୁବ ତ ନେମି, ନଡ଼ିଆ ନେମି ସତ୍। ଆର୍ ବି ଅନେକ ଜିନିଷ ତାମାନେ ନେମି ସତ୍। ଲିଆ ଯୁଗା ଠାନୁ ବି ନେଇକି ଯିମି ସତ୍। ହେଲେ ଯେ ହୁମରେ ବସବା, ବାବୁରେ, କର୍ତ୍ତା ଯେତେବେଳେ ହୁମରେ ବସବା, ସାକ୍ଷାତ ଅର୍ଦ୍ଧାଙ୍ଗିନୀ, ତ ନାରୀ ଦରକାର। ନାରୀ ନି ଥିବା ଯାଏଁ ଏକଲା ତୁମେ କୌଣସି ଯଜ୍ଞରେ ବସି ନାଇଁ ପାର, କୌଣସି ହୋମ ଯଜ୍ଞରେ ବସି ନାଇଁ ପାର। କାଣା କରସି ଇଟା ବାଲା ବାବୁ? କାଣା କରସ? ହଁ। ଇ ସମୟରେ କାଁ କରା ଜାନିଛୁ? ବାବୁରେ, ତେଣୁ ଦେଖ ରାବଣ ଗୋ ସତ୍ୱରେ ଚଲିଲା। ଶିଶୁପା ବୃକ୍ଷ ମୂଳରେ ଗୋ ଯାଇଣ ମିଲିଲା। ହେ ଆଗୋ ମାତ ସୀତା ଗୋ, ହେ ଶୁଣ ତୁ, ଶୁଣ ମହାମାଇ। ଆରେ ମତେ ନିମନ୍ତ୍ରଣ ଦେଲେ, ହେ ଦେଖ ପ୍ରଭୁ ଭାବଗ୍ରାହୀ। ଆଗୋ ମା ସୀତା, ରାମଚନ୍ଦ୍ର ମତେ ନିଜେ ଚିଠି ଦେଇଛନ୍ ଯେ ତାକର ସେତୁ ବନ୍ଧକେ ଯିବାର ଲାଗି। ହେଲେ ଗୁଟେ କଥା ମା, ହଁ, ହଁ। କର୍ତ୍ତା ଯେ ବସବା, ତାଙ୍କର ନାରୀ ଯଦି ସାଙ୍ଗେ ନି ଥିବେ, ମୁଇଁ ତ ତମକେ ଧରି ଆଇଛେ ନା, ତ ସେତୁ ବନ୍ଧ ହେଇ ନାଇଁ ପାରେ। ତୁମେ ଟିକେ ଚାଲ ମୋର୍ ସାଙ୍ଗେ। ଯେତେବେଳେ ତୁମର ପତିକେ ଭେଟବ, ହଁ, ହଁ। ସେହି ଜାଗାରେ ମୋର୍ ମୁନୁଷକେ ପାଇଲି ବୋଲିକି ତୁମେ ରହି ନି ଯିବାର କଥା। ପୁଣି ମୋର୍ ସାଙ୍ଗେ ତୁମେ ଆବାର୍ ଲାଗିରି ପଡବା। ବାବୁରେ, ହଁ, ହଁ। ଯେତେବେଳେ ଏଇ କଥା ରାମଚନ୍ଦ୍ର ସୀତୟାକୁ, ଯେତେବେଳେ ରାବଣ କହିଛେ ଏଇ କଥାଟା ସୀତୟାକୁ, ହଁ, ହଁ। ସୀତୟା ବୋଇଲେ, ତ ତୁଇ ଜବରଦସ୍ତି କଲୁ ବୋଲି ମୁଇଁ ତୋର୍ ସାଙ୍ଗେ ଆଇଥିଲି। ହଁ, ହଁ। ନାହେଲେ ମୁଇଁ ତୋର୍ ସାଙ୍ଗେ ନାଇଁ ଆଇବାର କଥା। 11 ବାଜବା ଆଜ୍ଞା, ହେନ୍ତା କିଛି ଭାବବାର ନାଇଁ। ଆଜ୍ଞା 11 ବାଜବା। ତୁଇ ଜବରଦସ୍ତି କଲୁ ବୋଲି ମୁଇଁ ତୋର୍ ସାଙ୍ଗେ ଆଇଥିଲି। ହେଲେ ମୁଇଁ ତୋର୍ ସାଙ୍ଗେ କେନ୍ତା କରି ଯିମି? ବାବୁରେ, ସେହି ଜାଗାରେ ରାବଣ କାଁ ବୋଇଲା ଜାନିଛ? ତମର ଦେହ ଅପବିତ୍ର ହେବା ବୋଲିକରି ମୋର୍ ସାଙ୍ଗେ ନାଇଁ ଯାଅ ବୋଲୁଛ ନାଇଁ? ବାବୁରେ, ଗଙ୍ଗେଶ୍ଚ ଯମୁନେଶ୍ଚ ଗୋଦାବରୀ ନର୍ମଦା ସିନ୍ଧୁ କାବେରୀ। ବ୍ରାହ୍ମଣ ହସ୍ତେ ଷଡ଼ ତୀର୍ଥାନି। ବେଶ। ବ୍ରାହ୍ମଣର ଆଗେ ହାତେ ଛଅଟା ତୀର୍ଥ ଅଛି। ଆଚ୍ଛା, ଆଚ୍ଛା। ତମକେ ମୁଇଁ ଏନ୍ତା ଜାଗାରେ ନେମି ଗୋ ମା, ହଁ, ହଁ। ଯେ ତୁମର ଅଙ୍ଗ କେଭେ ଅଶୁଦ୍ଧ ନାଇଁ ହୁଏ। ହଁ। ଯଦି ମୁଇଁ ରାଜା ହିସାବେ ଯାଉଥିତି, ହଁ। ମୁଇଁ ପୁଷ୍ପ ବିମାନ ରଥ ଧରିକିରି ଯାଇଥିତି ତାମାନେ। ବେଶ, ବେଶ। କି ତମକେ ମୁଇଁ ବୁହିକିରି ନେଇଥିତି କେଁ, ହଁ, ହଁ। କି ଚଲେଇକିରି ନେମି କେଁ, ହେନ୍ତା କିଛି ନାଇଁ ନିଏ, ରଥ ବି ନାଇଁ ନିଏ। ଏଇ ମୋର୍ ହାତେ ପାଞ୍ଚଟା ତୀର୍ଥ ଅଛି। ବେଶ। ବାବୁ, ହଁ। ତ ମୁଇଁ ତମକେ କେବଳ ହାତେ ବସେଇକିରି ନେମି ଗୋ ମାଇ ତୀର୍ଥରେ ବୋଲିଥିଲା ବାବୁ। ହଇ! ହେ ଡାହାଣ ହସ୍ତେ ରାବଣ ମାତାଙ୍କୁ ବସାଇ, ହେ ଡାହାଣ ହସ୍ତେ ରାବଣ ମାତାକୁ ବସାଇ, ହେ ସେତୁ ପାଖରେ ମିଳିଲା, ହେ ସତ୍ୱରେ ଯାଇ ଗୋ, ସତ୍ୱରେ ଯାଇ। ଯାଇଛେ ଛଅ ତୀର୍ଥରେ। ଯେତେବେଲେ ପହଞ୍ଚି ଗଲା, ହେ ପ୍ରଭୁ, ତୁମର ଠାନୁ ଯେନ୍ ମୋର ମାକେ ଯେନ୍ ମୁଇଁ ଛଡ଼େଇ ନେଇଥିଲି, ଆଜି ମୋର ମାକେ ମୁଇଁ ନେଇକରି ଆଇଛେ ପ୍ରଭୁ, ତୁମେ ରଖ। ପିଲା, ସୀତାଙ୍କୁ ସମର୍ପଣ କରିଦେଲେ ରାମଚନ୍ଦ୍ରଙ୍କର ପାଖେ, ଆର୍ ସେତୁବନ୍ଧ ପ୍ରତିଷ୍ଠା ସରିଗଲା। ତ ମୋର ମାଇ ଘରେ କହିଥିଲେ ଯେ ଦୁଇଟା କଥା ପଚରେଇଥିଲେ ନା, ଚିଠି ଲେଖିଥିଲେ ରାମଚନ୍ଦ୍ର କାଣା, ଆର୍ ଯେତେବେଲେ ପ୍ରତିଷ୍ଠା ସରିଗଲା, ତାକେ ଦାନ ଅପେକ୍ଷା ଦକ୍ଷିଣାଟା କାଣା ଦେଇଥିଲେ ବୋଲି କହିଥିଲେ। ବାବୁରେ, ଆଗୋ ଯେତେବେଲେ ସେତୁବନ୍ଧ ପ୍ରତିଷ୍ଠା ହୋଇଲା, ହେ ଲଙ୍କାକୁ ଯିବାକୁ ଦେଖ ରାବଣ ପ୍ରସ୍ତୁତ ହୋଇଲା। ତ ରାମଚନ୍ଦ୍ର କହିଥିଲେ ବାବୁରେ ରାବଣକେ, ହେ ରାବଣ, ତ ତୁମେ ତ ପ୍ରତିଷ୍ଠା କରି ସାରଲ, ତମେ ଦକ୍ଷିଣା ନେଇକରି ଯିବାର କଥା। ବାବୁ, ଢୋଲ ଫଟେଇ ଦେଲୁ। ଦକ୍ଷିଣା ନେଇକରି ଯିବାର କଥା। ତ ରାବଣ କହିଥିଲା, ନାଇଁ ପ୍ରଭୁ, ମତେ କୌଣସି ଦକ୍ଷିଣା ଦରକାର ନାଇଁ ନ। ବାବୁରେ, ମତେ କୌଣସି ଦକ୍ଷିଣା ଦରକାର ନାଇଁ ନ। ରାମଚନ୍ଦ୍ର ବୋଇଲେ, ନାଇଁ ହେଇପାରେ, ତମେ ଦକ୍ଷିଣା ନେବାର ଲାଗିରି ପଡ଼ବା। ଯଦି ମତେ ତୁମେ ଦକ୍ଷିଣାଟା ଦେବ, ତ ଶତ ଶତ ତ୍ରିବାର ସତ୍ୟ ଯଦି କରବ, ତାହେଲେ ମୁଇଁ ମାଗମି। ରାମଚନ୍ଦ୍ର ସେ ଜାଗାରେ ବାବୁରେ ସତ୍ୟ ସତ୍ୟ ତ୍ରିବାର ସତ୍ୟ କରିଥିଲେ, ରାବଣ, ତୁଇ ଯାହା ବି ମାଗବୁ, ମୁଇଁ ଦେବାର ଲାଗିରି ବାଧ୍ୟ। ହେଲେ ଗୁଟେ କଥା, ତିନଟା ଜିନିଷ ନେ ମାଗବୁ। ଦୁଇଟା ଜିନିଷ ନେ ମାଗବୁ, ସେ କାଏଁ କାଏଁଟା ଜାଣିଛୁ? ସୀତାକେ ନାଇଁ ମାଗବୁ। ଯଦି ପ୍ରଭୁ ମୁଇଁ ସୀତାକେ ନେଇଛେ ଆର୍ ସୀତାକେ ମତେ ଦେଇଦିଅ ବୋଲବୁ ବୋଲେ ନାଇଁ ହେଇପାରେ। ଆର୍ ଗୁଟେ କଥା, ଲଙ୍କା ନି ମାଗବୁ। ଦରକାର ପଡ଼େ ଅଯୋଧ୍ୟା ମାଗ, ଅଯୋଧ୍ୟା ମାଗବୁ ବୋଲେ ମୁଇଁ ତତେ ଦେଇ ଦେଇ ପାରମି। କାଁ କରି ଲଙ୍କାରେ ବିଭୀଷଣକେ ରାଜା କରି ସାଇଲି। ଲଙ୍କା ଦେଇ ନି ପାରେ, କେବଳ ମୁଇଁ ସୀତାକେ ଦେଇ ନି ପାରେ। ଇ ଦୁଇଟା ଜିନିଷ ଛାଡ଼ିକି ତୁଇ ଯାହା ମାଗବୁ ମୁଇଁ ଦେମି ବୋଇଲେ। ରାବଣ କାଁ ବୋଇଲା ଜାଣିଛୁ? ଟିକେ ମୁଲକି ହସା ହସି ଦେଲା। ହେ ପ୍ରଭୁ ବୋଇଲା, ହେ ସୀତାକେ ନେଲେ ମୁଇଁ କାଁ କରମି? ଆମର ଘରେ କେଡ଼େ ଗୁର୍ ଅଛେ, ଆଚାର ବନାମି? ସୀତା ମୋର୍ ଦରକାର ନାଇଁ ନ। ଆଜ୍ଞା, ସୀତା ମୋର୍ ଦରକାର ନାଇଁ ନ। ଇ ଲଙ୍କା ମୁଇଁ କାଁ କରମି? ଇ ଲଙ୍କାର ତ ସବୁ ରାକ୍ଷସ ଗଣକେ ମରାବାର୍‌କେ ମୁଇଁ ଚାହୁଁଛେ, ଲଙ୍କା ନେଲେ ମୁଇଁ କାଁ କରମି? ହେଲେ ଗୁଟେ କଥା ପ୍ରଭୁ, ତୁମେ ଯେତେବେଲେ ଅଯୋଧ୍ୟାରୁ ବାହାରିକିରି ଆସୁଥିଲ, ସଖା, ଯେତେବେଲେ ଅଗସ୍ତି ମୁନିଙ୍କର ଆଶ୍ରମକେ ଯାଇଥିଲ, ସେନୁ ଯେନ୍ ଶରଟା ଆନିଛ, ସେଇ ଶରଟା ପ୍ରଭୁ ମତେ ଦାନ କର। ବ୍ରହ୍ମ ଶର। ବାବୁରେ, ଇ ଶର ତାମାନେ ଥରେ ନ କାମ ଦେସି। ଯଦି କ୍ରୋଧ ହେଇକିରି ମତେ ନି ମାରିକିରି ଅଲଗା କାହାକେ ମାରିଦେଲ ସେ ଶରଟା, ମୁଇଁ ସବୁଦିନ ପ୍ରଭୁ ଏଇନେ ରାକ୍ଷସ ହେଇକିରି ମୁଇଁ ରହିଯିମି। ମତେ ସେହି ଶରଟା ଦିଅ, କେବଳ ମୁଇଁ ଧରିକିରି ଯିମି, ଅତି ସୁନ୍ଦର ଭାବରେ ଯତ୍ନରେ କାଳୀ ମନ୍ଦିରରେ ରଖିଦେଇଥିମି। ତୁମେ ଲଙ୍କାକେ ଯିବ ଆର୍ ମତେ ଶର ଆନିକିରି ମାରବ ପ୍ରଭୁ। ଇଟା କେବଳ ରାମଚନ୍ଦ୍ର ଦକ୍ଷିଣା ଦେଇଥିଲେ ବାବୁ। ଏ ପିଲା, ଆଗୋ ଆନନ୍ଦ ରାମାୟଣରେ ପ୍ରମାଣ ରହିଛି ଗୋ, ପ୍ରମାଣ ରହିଛି। ଆର୍ ଲମେ ଲମେ କହେତି କେତେ ସମିଆ ଯାଉଛି ଯେ। ହେ ଲମେ ଲମେ କହେତି କେତେ ସମିଆ ଯାଉଛି ଯେ। ସଟକଟ ଗୋ ମାଇ, ସଟକଟ। ହେ କେତେ ହେଉଥୁମା ଫଟ ଫଟ, ହେ କେତେ ହେଉଥୁମା ଫଟ ଫଟ ଗୋ, ସଟକଟ ଗୋ ରାଧା ସଟକଟ। ସଖେ, ଆଜି ନ ଦେଲେ ଗୋ, ଆଜି ନ ଦେଲେ, ଆଜି ନ ଦେଲେ ତୋ ଦ୍ୱାରୁ ଯିବି ନାଇଁ ଗୋ ରାଧା ମାଇ। ହେ ଲବଣୀ, ହେ ଲବଣୀ, ହେ ଲବଣୀ ଦିଅ ମାଇ। ସଖା, ହେ ପାତିଲିକେ ଖୁରି ଖୁରା କରି ଟିକେ ହେଲେ ଦେବ ବଲବୁ। ଫିର୍ ଫିରି ନି ଯାଉ, ହେନ୍ତା ନୁହେଁ। ଆଜି ନ ଦେଲେ ଗୋ, ଆଜି ନ ଦେଲେ, ଆଜି ନ ଦେଲେ ତୋ ଦ୍ୱାରୁ ଯିବି ନାଇଁ ଗୋ ରାଧା ମାଇ। ହେ ଲବଣୀ, ହେ ଲବଣୀ ଦିଅ ମାଇ। ବାବୁରେ, ଆଗୋ ମାଗିଲା ଲୋକକୁ ଯେ ଦିଏ ନାଇଁ, ତା ପରି ସ୍ୱାର୍ଥପର ଜଗତେ ନାଇଁ ଗୋ ରାଧା ମାଇ। ହେ ମାଗିଲା ଲୋକକୁ ଯେ ଦିଏ ନାଇଁ, ତା ପରି ନିଲଜି ଜଗତେ ନାଇଁ ଗୋ ରାଧା ମାଇ। ହେ ଲବଣୀ, ହେ ଲବଣୀ, ହେ ଲବଣୀ ଦିଅ ମାଇ। ହେ ବାବୁରେ, ଆଗୋ ଏକଇ ବୃକ୍ଷର ତିନୋଟି ଅକ୍ଷର, ତା ପତ୍ର ଲାଗଇ ପିତା। ଆର୍ ମଧ୍ୟମ ଅକ୍ଷର ଲୁପ୍ତ କରିଦେଲେ, ଆଗୋ ମଧ୍ୟମ ଅକ୍ଷର ଲୁପ୍ତ କରିଦେଲେ। ଆର୍ ବର୍ଣ୍ଣମାଲା ଦେଲେ ସୀତା ଗୋ ସଜନୀ, ବର୍ଣ୍ଣମାଲା ଦେଲେ ସୀତା। ସଖା, ଏକଇ ବୃକ୍ଷର ତିନୋଟି ଅକ୍ଷର, ତା ପତ୍ର ଲାଗଇ ପିତା। ମଧ୍ୟମ ଅକ୍ଷର ଲୁପ୍ତ କରିଦେଲେ, ବର୍ଣ୍ଣମାଲା ଦେଲେ ସୀତା। କଥାଟା ଶୁଣୁଛୁ କି ନାଇଁ? ଗୁଟେ ଗଛର ତିନିଟା ଅକ୍ଷର ହଉଥିବାର କଥା ନା। ଏକଇ ବୃକ୍ଷର ତିନୋଟି ଅକ୍ଷର, ତା ପତ୍ର ଲାଗଇ ପିତା। ମଧ୍ୟମ ଅକ୍ଷର ଲୁପ୍ତ କରିଦେଲେ, ବର୍ଣ୍ଣମାଲା ଦେଲେ ସୀତା। ଯଦି ମଝିର ଅକ୍ଷରକେ କାଟିଦେମା, ଯେନ୍ ବର୍ଣ୍ଣମାଲା ରାମଚନ୍ଦ୍ର ପ୍ରଭୁଙ୍କର ଗଳାରେ ସୀତା ଦେଇଥିଲେ, ସେ ଫୁଲର ନାଁ ହଉଥିବାର କଥା। ପିଲା, ଆଉ କେଉଁ ବଣରୁ କେଉଁ ସଖୀ ଯାଇ ଗୋ ଫୁଲ ଆଣିଥିଲେ ତୋଲି। ଆଉ କେଉଁ ବଣରୁ କେଉଁ ସଖୀ ଯାଇ ଗୋ ଫୁଲ ଆଣିଥିଲେ ତୋଲି। କିଏ ବସି ଦେଖ କେଉଁ ସୂତାରେ ଗୋ ଗୁନ୍ଥିଥିଲେ ସତେ ମାଲି, ଗୁନ୍ଥିଥିଲେ ସତେ ମାଲି ଗୋ ଲାଲ ମାଲି ମୋର, ଗୁନ୍ଥିଥିଲେ ସତେ ମାଲି। ସଖା, କେନ୍ ସଖୀ ଯାଇକରି କି ନିଜେ ଯାଇକରି କେନ୍ ବଣ ମଧ୍ୟରୁ ବର୍ତ୍ତମାନ ସେ ଫୁଲକେ ଆନିଥିଲେ? ଆର୍ କେ ସୂତାତି କିଏ ଗୁନ୍ଥିଥିଲେ? ନିଜେ ସୀତା ଗୁନ୍ଥିଥିଲେ ସେ ମାଲଟା ନା ଅଲଗା କିଏ ଗୁନ୍ଥିଥିଲା ସେ ମାଲଟା? ବାବୁରେ, ଆଗୋ ଯେତେବେଲେ ସୀତା ବର୍ଣ୍ଣମାଲା ଦେଲେ ଗୋ, ଆର୍ ଦୁହି ପାଦ ଘୁଚି ଗଲେ। ରତରେ, ଇମାନେ ହେ ସମୟକେ ଡରୁଥାନ୍ କାଁ ବୋଲଛେ। ବର୍ଣ୍ଣମାଲା ଦେଇଦେଲେ, ଆର୍ ଯାହା ଜୁହାର ମୁଡ଼ିଆ କରତେ ପଛେ ଘୁଚି ବସନ୍, ପଛେ ଘୁଚି ବସନ୍, କାଁଥି ଲାଗି ଯେ କେ ଜାନେ। ସଖା, ଯେତେବେଲେ ସୀତା ବର୍ଣ୍ଣମାଲା ଦେଲେ ଗୋ, ଦୁହି ପାଦ ଘୁଞ୍ଚି ଗଲେ। ହେ କାହିଁ ପାଇଁ ରାମ ପାଦ ଛୁଇଁ ଦେଖ, ହେ କାହିଁ ପାଇଁ ରାମ ପାଦ ଛୁଇଁ ଦେଖ, ସତେ ନମସ୍କାର ଯେ ନ କଲେ, ମତେ କହିବ ହେଲେ ଗୋ ସଭାର ତଲେ। କଥାବାର୍ତ୍ତା ଯଦି ମୋର ମାଇ ଘରେ କହେବେ, ଆକ୍ଚୁଆଲ ବିଶ୍ୱାସ କରବା ଏ ରାଧା ଏ ବୋଲି। ଆଗୋ ବାବୁ ଗୋ, ଏଟା ପଚରାବାର କଥାର ସମୟ ଅଛେ କେଁ, ଯାକ ଯାଉଛ? ଆଗୋ, ରାସୁଲ ଘରେ ଯଦି ଖଟ୍ ପାରବ ଶିବ କେତେବେଲେ, ଏନ୍ତା କରି ଯଦି ସକାଳ ପାଇବ, ସକାଳ ପାଇଲାନ ପଲାମୁ ବୋଇଲେ ମାଫି ଥୁଆ ହେଇଛେ 35,000 ଟଙ୍କା। ଯେ ବାବୁ ଗୋ, ଆଗୋ ଫିରି ଯାଅ, ଫିରି ଯାଅ କାହ୍ନୁ, ଆହେ ନଟବର। ଜାତି ନାଇଁ ନୁଆ, ଯାହା ହେଲେ ବି ସରଗିପାଲି ଥି ରୁହାତି ଏ। ହଁ, ଏ ଜଞ୍ଜାଲି ଆନିଲ ମଣି ଜଞ୍ଜାଲ ନାଇଁ କର। ଏ ଫିରି ଯାଅ, ଫିରି ଯାଅ କାହ୍ନୁ ଆହେ ନଟବର। ଜଞ୍ଜାଲି ଆନିଲ ମଣି ଜଞ୍ଜାଲ ନାଇଁ କର। ଜାନି ଶୁନି କେନ୍ତା ମତେ କର ଆଦର। ତୋର ଲାଗି ମୁଇଁ ହେମି ବଦନାମ, ଏ ମୋର ଶ୍ୟାମ ନାଗର। ତୋର ଲାଗି ମୁଇଁ ହେମି ବଦନାମ, ଏ ମୋର ରଙ୍ଗା ଅଧର। ଆଗୋ ବାବୁ ଗୋ, ବୁଝାଇ କହୁଛେଁ ମାନେ ହେବ ମୋର ଭଣଜା। ଅବୁଝା ନାଇଁ ହୁଅ କାହ୍ନୁ, କଥା ମୋର ମାନି ଯା। ଓ, ବୁଝାଇ କହୁଛେଁ ମାନେ ହେବ ମୋର ଭଣଜା। ଅବୁଝା ନାଇଁ ହୁଅ କାହ୍ନୁ, କଥା ମୋର ମାନି ଯା। ଏ ଫିରି ଯ, ଫିରି ଯ କାହ୍ନୁ ହେ ଶ୍ୟାମ ନାଗର। ଏ ପତି ମୋର ଆସୁଥିବେ, ଲାଗୁଛେ ମା ଡର। ଏ ଫିରି ଯ, ଫିରି ଯ କାହ୍ନୁ ହେ ଶ୍ୟାମ ନାଗର। ପତି ମୋର ଆସୁଥିବେ, ଲାଗୁଛେ ଗୋ ଡର। ରାଧା କୃଷ୍ଣ ପଦେ ବ୍ରଜ କରେ ଜୁହାର। ହେ ତୋର ଲାଗି ମୁଇଁ ହେମି ବଦନାମ, ହେ ମୋର ଶ୍ୟାମ ନାଗର। ତୋର ଲାଗି ମୁଇଁ ହେମି ବଦନାମ, ହେ ମୋର ମୁରଲୀଧର। ନନୀ ଲୋ, ତାହେଲେ ବାବୁ ଯେନ୍ କଥା ପଚାରିଛନ୍ ନନୀ, ସେ କଥା କହେବାର୍ ଲାଗି ବାଧ୍ୟ ଏ। ହେଲେ ତମେ ବାବୁକେ ଟିକେ ଅନେଇ କରୁଥ। ଆଗେ ଶୁଣ ଶୁଣ ଘନଶ୍ୟାମ ଗୋ, ଆହେ ଯଶୋଦା ନନ୍ଦନ। ଆର୍ ଯାହା ପଚାରିଲ ସୁନା ମୁଇଁ ହେ ଦେଉଛେ ପ୍ରମାଣ। ଯାହା ପଚାରିଲ ଧନ ମୁଇଁ ହେ ଦେଉଛେ ପ୍ରମାଣ। ଏ ନନୀ ଲୋ, ଆଗୋ କଦମ୍ବ ମାଳିକା ବୋଲିଏ, ଦେଖ ସୀତାଙ୍କର ସଖୀ। ଏ କଦମ୍ବ ମାଳିକା ବୋଲି ଗୋ, ସତେ ସୀତାଙ୍କର ସଖୀ। ଆର୍ କଦମ୍ବ ବନରୁ ଫୁଲ ଆର୍ ଆଣି ହେଲା ସେ ସତୀ। ନନୀ ଲୋ, କଦମ୍ବ ମାଳିକା ବୋଲିକରି ସୀତାଙ୍କର ଗୁଟେ ସଖୀ ଥିଲା ନନୀ। ସେ କଦମ୍ବ ବନ ମଧ୍ୟକେ ଯାଇକରି ସେ ନିଜେ ଫୁଲ ତୁଲି ଆଣିଥିଲେ। ସେ ଫୁଲର ନାଁ କାଣା ଗୁଟେ ବୋଇଲେ ବାବୁନୁ, ଏକ ଏ ବୃକ୍ଷର ତିନୋଟି ଅକ୍ଷର, ତା ପତ୍ର ଲାଗଇ ପିତା, ମଧ୍ୟମ ଅକ୍ଷର ଲୁପ୍ତ କରିଦେଲେ, ବର୍ଣ୍ଣମାଲା ଦେଲେ ସୀତା। ବୋଲେ ଗୁଟେ ଗଛ ନାଁ ହେତା ତିନିଟା ଅକ୍ଷର ବୋଇଲେ କେଁ ଯେ, ମଝିର ଅକ୍ଷର ଲୋକେ ଦେଲେ କାଣା ଗୋଇ ବୋଇଲେ କେଁ? ଆଗ ଲିମଫୁଲ ବୋଇଲେ ହେବା କେଁ? ସଖା, ଆରେ ଲିମଫୁଲ ବୋଇଲେ କେନ୍ତା କରି ହେବା? ଲିମ, ଫୁଲ ଚାରଟା ହେଲା। ହେନ୍ତା କେଁ? ତ ତାହେଲେ ଗୁଟେ କଥା ଗୋ ମାମୁ, ଆମର୍ ନନୀର ଦଦା କହେସନ୍, ମୁଇଁ ଶୁନିଛେଁ ଟିକେ ଟିକେ ଗୋ। ଏ ନନୀ, ଗୁଟେ ଗଛର ନାଁ ହଉଛେ କାଁ ନା ଜାନିଛ? ଗଞ୍ଜାଇ। ଗଞ୍ଜାଇ। ସେ ପରେ ବିଡ଼ି ମିଶାଲା ପରେ ମିଠା ଲାଗ୍ସି ପରେ, ଆର୍ ବିଡ଼ି ପରେ ନି ମିଶାଲେ ଟିକେ ପିତକିରାସି ନନୀ। ଗଞ୍ଜାଇ, ମଝିର ଅକ୍ଷର ଲୁକେଇ ଦେଲେ କାଣା ହେବା ପିଲା? ଗୋଇ ଫୁଲ ହେବା। ଆଗୋ ଗୋଇ ଫୁଲରେ ଗୋ ସୀତା ମାଲା ଯେ ଗୁନ୍ଥିଲେ। ଆରେ ହାରାମ ହାରାମ ବରିଏ ଏ ଫୁଲ ଯେ ଜୁଡ଼ିଲେ। ନନୀ। ସଖା, ଇଟା କାଁ ବୋଇଲେ ମୋର୍ ମାଇ ଘରେ? ନାଇଁ, କୌଣସି ସୂତା ନାଇଁ ଲାଗି, ହାୟ ରାମ, ହାୟ ରାମ ବୋଲନ୍ ପରେ ଲଟକି ଯାଏ। ଗୁଟେ କଥା ମତେ ଡାଉଟ ଲାଗୁଛେ। କାଣା? ମୋର୍ ମାଇ ଘରେ ଅଢ଼େ ପଦିଆ ପୁଦି ଶିଖିଛନ୍ କେଁ ପଚରା। ହଁ, କେନ୍ତା କି ଲଟକିବା ନାଇଁ ହେଲେ? ଯେ ଅଢ଼େ ପଦିଆ ବୋଇଲେ କାଣା ସେଟା ଯେ ଗା? ହେନ୍ତା ବୋଲସନ୍ ହେଟା। ଏ ନୁନି, ଯେତେବେଲେ ସୀତା ଗୋଇ ଫୁଲରେ ମାଲା ଗୁନ୍ଥିଥିଲେ, ଦୁହି ହାତେ ଯୁଡ଼େ ଫୁଲ ଧରିକରି, ହାରାମ ହାରାମ ବୋଲେ ଆପେ ଆପେ ଫୁଲଟା ଯୁଡ଼ି ହେଉଥିଲା ନୁନି ଲୋ। ସେତେ ସୂତା ବି ଲାଗିଲା ନୁନି। ଆଗୋ ଆନନ୍ଦ ରାମାୟଣରେ ହେ ଦେଖ ଏ କଥା ପ୍ରମାଣ। ଆର୍ ବୁଝାଇ କହିଲି ତୋତେ ମୁଇଁ ଆହେ ଶ୍ୟାମ ଘନ। ନୁନି, ତାହେଲେ ବାବୁ ଆଉ ଗୁଟେ କଥା କହିଥିଲେ, କାଁ ବୋଲେ ଜାନିଛ ମାମୁ ଗୋ? ତ ଯେତେବେଳେ ରାମଚନ୍ଦ୍ରଙ୍କର ଗଲାରେ ବରଣ ମାଲା ଦେଇଥିଲ, ହେଲେ ପାଦ୍ ଧରିକି ଜୁହାର କାହେ ନାଇଁ କଲ? ଆଗୋ ମାମୁ ଗୋ, ହେ ତମେ ଧୀର ସ୍ଥିର ହୋଇ ଶୁଣ ମା ନଟନାଗର। ତମେ ଧୀର ସ୍ଥିର ହୋଇ ଶୁଣ ଗୋ ନଟନାଗର। ରାମାୟଣ କଥା ତ, ଏ ରାମାୟଣ କଥା ତ ଅମୃତ ଧାର। ହେ ତମେ ଧୀର ସ୍ଥିର ହୋଇ ଶୁଣ ମା ନଟନାଗର। ତମେ ଧୀର ସ୍ଥିର ହୋଇ ଶୁଣ ଗୋ ନଟନାଗର। ଏ ନୁନି, ଆଗୋ ବିଶ୍ୱାମିତ୍ର ସଙ୍ଗେ ଜାଣ, ଆବର ରାମ ଲକ୍ଷ୍ମଣ ଗୋ, ଆବର ରାମ ଲକ୍ଷ୍ମଣ। ଏ ସ୍ୱୟଂବରେ ପହଞ୍ଚିଲେ, ଏ ସ୍ୱୟଂବରେ ପହଞ୍ଚିଲେ ଯାଇ ସେ ମିଥିଳାପୁର। ହେ ତମେ ଧୀର ସ୍ଥିର ହୋଇ ଶୁଣ ମୋର ନଟନାଗର। ହେ ତମେ ଧୀର ସ୍ଥିର ହୋଇ ଶୁଣ ହୋ ନଟନାଗର। ନନି ଲୋ, ଯେତେବେଲେ ରାମ ଲକ୍ଷ୍ମଣ ବିଶ୍ୱାମିତ୍ର ଋଷି ସାଙ୍ଗେ ସ୍ୱୟଂବରକେ ଯାଉଥିଲେ ନନି, ସେହି ସମୟରେ କାଣା ହେଇଥିଲା ଜାଣିଛ ଲୋ? ଅହଲ୍ୟା ନାରୀ ବୋଲିକରି ନାରୀଟି ଥିଲେ, ଗୌତମ ଋଷିଙ୍କର ଶାପ୍ୟରେ ସେମାନେ ପାଷାଣ ହୋଇଥିଲେ, ଗୋଟେ ପଥର ପାଲଟିଥିଲେ। ତ ସେଇ ଜାଗାରେ କାଣା ହେଇଥିଲା ଜାଣିଛ? ଆଗୋ ମାମୁଁ ଗୋ, ଗୁଟେ କଥା ପିଲା, ଅଧିକା ନାଇଁ ବିଲମ ନ ଗୋ ମାମୁଁ ଗୋ। ଆଗୋ ହସ୍ତେ ରତ୍ନ ମୁଦି ହେ ଜାଣ, ନ ଧୋଇଲି ତ ଚରଣ। ମୁଇଁ ନ ଛୁଇଁଲି ରାମ ଚରଣ। ପିଲା, ମୋର୍ ମାଇ ଘରେ କାଁ ବୋଇଲେ ଏଇଟା? ହସ୍ତେ ରତ୍ନ ମୁଦି ଦେଲେ ଆଣ ବୋଇଲେ। ହସ୍ତେ ରତ୍ନ ମୁଦି ଆଣ, ନ ଧଇଲି ତୋ ଚରଣ। ଯେ ତୋର ମାଇ ଘରେ ଯେନ୍ ମୁଦି ପିନ୍ଧିଥିଲେ ଦଶିଆ ଗୁଟେ 10ଟା, ଥୋଡ଼େ ରାମଚନ୍ଦ୍ର ପ୍ରଭୁ କାଣା ସୀତାଙ୍କୁ ମାଗୁଥିଲେ କେଁ? ହେନ୍ତା ନାଇଁ ସେ ଗୋ ମାମୁଁ ଗୋ। କାଣା ଜାଣିଛ ପିଲା, ଯେତେବେଲେ ଅହଲ୍ୟା ନାରୀ ପଥର ପାଲଟିକରି ଥିଲା, ରାମଚନ୍ଦ୍ରଙ୍କ ପାଦ ଲାଗି ସେ ନାରୀଟି ହେଇଥିଲା, ଗୌତମ ଋଷି ଶାପ ଦେଇଥିଲେ, ସେ ପଥର ପାଲଟିଥିଲେ କି ନି ଗୋ ମାମୁଁ? ପଥରଟା ନାରୀ ହେଇଥିଲା, ମେହାଜି ହେଇଥିଲା। ଯେନ୍ ସୀତା ଯେ ରତ୍ନମୁଦି ପିନ୍ଧିଥିଲା, ତାଙ୍କର ହସ୍ତରେ ଯେନ୍ ରତ୍ନମୁଦି ଗୋଟେ ପଥର ମାନେ ବସିଥିଲା ପିଲା, ଶଙ୍ଖାରେ ଯେନ୍ ଗୋଟେ ପଥର ମାନେ ଲାଗିଥିଲା, ରାମଚନ୍ଦ୍ର ପାଦ ଧରି ବେଲେ ଇଟା ମାନେ ଗୋଟେ ମେହାଜି ହେଇଯିବେ, ମାନେ ସେଥିରେ ଭୟରେ ନେଇଛି। ସଖା, ହଏ, ଯଦି ପଥରର ମୁଦି ମାନେ ସବୁ ଗୁଟେ ଗୁଟେ ଝିଅ ପିଲା ମାଇକିଣିଆ ହେଇଯିବେ। ଯେ ସଖା, ଶୁଣ ତ, ସେ ମୁଦିର ପଥର ଛେଇ ହେଲେ, ହଁ। ରାମଚନ୍ଦ୍ରର ପାଦେ ଯଦି ଛେଇ ହେବା, ହଁ। ଫେର ଗୁଟେ ନାରୀ ହେଲେ ମତେ ନି ପଚରନ। ମତେ ଆର୍ ନି ପଚରନ, ଏଇ ମାଙ୍କେ ଧରିକିରି ପଲାବେ ବୋଲିକିରି ତାମାନେ ନେଇ ଛୁଉଁଥିଲେ। ଆଗୋ ବାବୁ ଗୋ, ଆଗୋ ହସ୍ତେ ରତ୍ନ ମୁଦିଏ ଜାଣ, ନ ଛୁଇଁଲି ତ ଚରଣ, ମୁଇଁ ନ ଧୋଇଲି ରାମ ଚରଣ। ଏ ଦାନୀ ରାମାୟଣ ଦେଖ, ଦାନୀ ରାମାୟଣ ଦେଖ, ରାଜୁ କରଇ ରଚନା। ଆଗୋ ମାମୁଁ ଗୋ, ଆଗୋ ବାବୁ ଗୋ, ଦେଖ ସକାଳ ବେଲା ମୋର୍ ଧନ ଗୋ, ମୁଇଁ ସେ ବଟି ଭେଞ୍ଜିମି ନ। ଆଗୋ ପିଲା, ତମେ ଯୋନ ତମେ ଘରରୁ ଥିବେ, ତମେ ଧୀର ସ୍ଥିର ହୋଏ ଶୁଣ ମୋର ନଟ ନାଗର। ତମେ ଧୀର ସ୍ଥିର ହୋଏ ଶୁଣ ନଟ ନାଗର। ଆଗୋ ଶୁଣି ରାଧିକା ହୋଇଲେ ମୌନ। ଆହେ ମଦନ ରତେ ନନ୍ଦ ନନ୍ଦନ, ହେ ରାଗେ କବାଟକୁ ମାହିଲେ ଲାତେ, ଫିଟିଲା ଖଞ୍ଜା ହୋ ଗଲେ ଶୋଇତେ ଶ୍ୟାମ ଭିତରକୁ। ଆରେ ଉଠ ରାହି ବୋଲି ବେନି ଭୂୟ ତୁଲି ମୋହନ ଯେ ମୋହନ।